မင်္ဂလာပါရှင်။ မြန်မာဘာသာဖြင့် သတင်းတင်ဆက်မှုအစီအစဉ်မှ ကြိုဆိုလိုက်ပါတယ်။ ယခုည တင်ဆက်ပေးသွားမယ့် သတင်းအကြောင်းအရာကတော့ စွန်ပရော်မွေကျော် ရိုးရာယဉ်ကျေးမှုသင်တန်းကျောင်းဆင်းပွဲ ပြုလုပ်တဲ့သတင်းနဲ့ ပူတာအိုဒေသအတွင်း စစ်ကောင်စီတပ်လှုပ်ရှားမှု ဆက်တိုက်လုပ်ဆောင်နေတဲ့သတင်းကို ကျမ မွန်းဂျာကနေ တင်ဆက်ပေးသွားမှာပါ။ KIO အစိုးရ ရိုးရာယဉ်ကျေးမှုနှင့် စာပေဝန်ကြီးမှ ကြီးမှူးဖွင့်လှစ်သော အမှတ်စဉ် 6 ယဉ်ကျေးမှုသင်တန်းကျောင်းဆင်းပွဲအခမ်းအနားကို နိုဝင်ဘာလ 22 ရက်နေ့ 9 နာရီအချိန်တွင် ကျင်းပခဲ့ကြောင်း သိရပါတယ်။ အခမ်းအနားတွင် သင်တန်းအစီရင်ခံစာဖတ်ကြားခြင်း၊ ယဉ်ကျေးမှုနှင့်စာပေဝန်ကြီးမှ ဝန်ကြီးက သင်တန်းဆင်းလက်မှတ်ပေးခြင်း၊ သင်တန်းဆင်းအမှာစကားပြောကြားခြင်းများတွေကို ပြုလုပ်ခဲ့ကြောင်း သိရပါတယ်။ အမှာစကားပြောကြားရာတွင် ယခုသင်တန်းမှာ မိမိတို့တတ်မြောက်ထားသော အခြေခံများကို အသုံးချပြီး ပိုမိုလေ့လာသင်ယူကြရမှာဖြစ်ပြီး မိမိတို့ဒေသအတွင်းရှိ ရိုးရာဓလေ့ စာပေယဉ်ကျေးမှုများကို အတွေ့အကြုံရယူပြီး ဦးဆောင်နိုင်ကြသူများဖြစ်ဖို့ ကြိုးစားရမှာဖြစ်ကြောင်း အမှာစကားပြောကြားပါတယ်။ သင်တန်းဆင်းပွဲအခမ်းအနားတွင် ဖိတ်ကြားထားသော ဧည့်သည်တော်ဝန်ကြီးများ၊ တာဝန်ရှိပုဂ္ဂိုလ်များ၊ ဘာသာရေးအသင်းအဖွဲ့များမှ ဖိတ်ကြားထားတဲ့ ရပ်မိရပ်ဖများ တက်ရောက်ပြီး အမှတ်စဉ် 6 ယဉ်ကျေးမှုသင်တန်းကျောင်းကို 2022 ခုနှစ် နိုဝင်ဘာလ 29 ရက်နေ့ကနေ စတင်ဖွင့်လှစ်သင်ကြားခဲ့တာဖြစ်ကြောင်းလည်း သိရပါတယ်ရှင်။ စစ်ကောင်စီတပ်မှ စစ်ရေးလှုပ်ရှားမှု ခပ်စိပ်စိပ်လုပ်ဆောင်လာတဲ့အတွက် ပူတာအိုဒေသခံပြည်သူများ စိုးရိမ်ထိတ်လန့်နေရတယ်လို့ ဌာနေပြည်သူတွေရဲ့ သတင်းပေးပို့ချက်အရ သိရပါတယ်။ စစ်ကောင်စီတပ်နဲ့ ပြည်သူ့စစ်တပ်တို့ ပူးပေါင်းပြီး ပူတာအို၊ ဖက်မ၊ လုံကာကုန်းတပ်တွေမှာ တပ်စွဲလျက်ရှိပြီး စစ်ကြောင်းလှုပ်ရှားမှုတွေရှိတာကြောင့် စစ်ဖြစ်လာမှာကို ဒေသခံတွေ စိုးရိမ်နေကြရပါတယ်။ စစ်ကောင်စီတပ်ဟာ ပြည်သူလူထုကို တိုင်းကာအဖြစ်အသုံးပြုပြီး ရွာအတွင်းတပ်စွဲထားတာကြောင့် ဒေသခံတွေဟာ စစ်ဘေးတိမ်းရှောင်တာကို တကျော့ပြန်ဖြစ်ပေါ်လာမည်ကို တွေးပူရင်း စိုးရိမ်နေကြကြောင်း သိရပါတယ်ရှင်။ မြန်မာဘာသာဖြင့် သတင်းတင်ဆက်မှုအစီအစဉ်ကို ကြည့်ရှုသူပရိသတ်အပေါင်း ရွှင်လန်းချမ်းမြေ့ကြပါစေရှင်။ ကျေးဇူးတင်ပါတယ်ရှင်။